ཀོང་གྲེས་སི་དབུས་གཞུང་མངའ་སྡེ་ད་ནི་ཏེ་ནི་ཁྱོག་ཐོ་མོ་ལུ་སྐྱོང་ནོ་ནོ་སྨོན་ལམ་ཡོད་དུ་ན་ས་སྤོལ་ཙ་ན་སི་སྤྱི་འཐུས་ཡང་ཏེ་ན་ཚོགས་ལ་ཏེ་ནི་ང་ཞ་རྫོང་ངི་གཞོན་ནུ་གུན་ནི་ཡན་ལག་དབུས་སྐྱོང་ནོ་ནོ་དོན་གྲུབ་ནོར་བུ་ཕི་ཡང་ཙ་ན་སི་སྤྱི་འཐུས་ང་ཞ་ཚང་ཀོ་ཏེ་ནི་ཉེ་ཞ་ཚང་མའི་སྤྱན་ལམ་མ་ཏེ་ནེ་དེ་རིང་མ་དོན་རྩ་ཁག་ཅན་ཅིག་ཁུར་ཏེ་མཇལ་ཏེ་ཨི་དོན་རྩ་བོ་ང་ཞ་བརྒྱུད་དེ་ཏེ་ནེ་མ་གཞུང་གོར་མེན་ན་ད་འཕྲོད་འདུག་པ་འཕྲོད་དེ་ལག་ལེན་ཆེད་འགྲོ་མེད་འགྲོ་ཅི་སེ་ཨིན་ན་མི་མང་སི་ན་ཨི་སྤེ་ར་བོ་ཉོག་སེ་མི་མང་སི་ཀུ་ཅོ་གྱུར་ཅེས་སི་རེ་བ་ཆེན་མོ་ན་མཉམ་པོ་ཏེ་ནེ་ཨི་ང་ཞའི་ཀ་དོན་རྩ་ཞིག་ཁུར་ཏེ་མཇལ་ཏེ་དོན་རྩ་ཅི་ནོག་ཞུ་བ་ན་ཏེ་ནེ་དང་དེ་རིང་གུན་ང་ཏི་སྤྱི་ཚོགས་དྲ་རྒྱའི་ནང་ཨི་ཞལ་ཏ་བོ་མ་ཧྲན་ཏེ་སལ་འདུག། ཨི་ནོ་ཊི་ཕི་ཀེ་ཤན་ཡ་ཨི་གེ་ཛེཊ་གོ་མེན་གེ་ཛེཊ་ཅིག་བིངས་ཏེ་འདུག་ཀའོ། ཏེ་ནེ་ངེ་རང་ལེ་ Scheduled Tribe Amendment Act 2024 ཟེར་ཏེ་དང་ཕེབ་རུ་རི་ཏ་རིག་12སི་ཞག་བིངས་སོ། ཏེ་བོ་དང་དེ་རིང་ང་ཏི་སྤྱི་ཚོགས་དྲ་རྒྱའི་ནང་འཁོར་ཏེ་འདུག། ཏེ་ནེ་ཏེ་ན་ཏེ་ནེ་སྔན་ན་ང་ཏང་ཇམ་མུ་ཁ་ཆུལ་ཡང་ཡོད་ཙ་ན་ཏེ་ནེ་ཊྲའིབ་12ཤིག་གི་ལིསྟ་ཅོ་ཀྱག། ཨིན་ནའང་ལ་དྭགས་སི་ཀ་ང་ཏང་བབས་ས་ཅིག་ཏེ་ནེ་བརྒྱད་ཅིག་མེ་ནེ་མེད་པིན། ཨིན་ནའང་ཏེ་ནེ་དེ་རིང་ལ་དྭགས་སི་ཁག་པའི་ནང་ཏེ་12པོ་འདྲ་འདྲ་ཡོད་ཅེས་པོ་བཞག་སྟེ་ཏེ་ནེ་ང་ཞ་མ་ཐེ་ཚོམ་ན་ཉེན་ཁ་མང་པོ་རིག་འདུག། ཨིན་ན་སྐྱོན་ཆ་ཅེས་སི་ཏེ་ནེ་ཏེ་ཉེན་ཁ་ངོ་ན་བརྟེན་ཏེ་དེ་རིང་ང་ཞའི་ཨི་པྲེས་ཀོན་ཕ་རེནས་པོ་དམིགས་བསལ་ལི་ཨིན་ན་སྐོར་ལ་ཨིན་ཡང་ཨི་ཀ་ནེ་ཅི་ཅི་ཁྱད་ངན་པ་རིག་ལ་དྭགས་ལ་སླེབས་ཉན་ཆ་ནོག་པོ་ཏེ་སྐོར་ལ་ངས་ང་ཞའི་གཞོན་ནུ་གུན་ནི་ཡན་ལག་གི་དབུ་སྐྱོང་ནོ་ནོ་དོན་གྲུབ་ནོར་བུ་བ་ཏེ་ནེ་ཞིབ་གསལ་ཉམ་པོ་ཞུས་ཏེ་ཁོང་ང་གོ་མ་ཞུ་བ་པོ་ལེ། ལྷན་རྒྱས་ཚང་མ་ལ་ཇུ་ལེ། ཏེ་ནེ་དེ་རིང་མན་པ་དེ་རིང་སང་སྔ་ལ་ང་ཞའི་ལ་དྭགས་སི་ Reorganization Act 2019 ང་ཏང་ Jammu and Kashmir Reorganization Act 2019 ཡུ་ཊི་གྱུར་པ་ནེ་ཕར་ལ་ཏེ་ན་ཀ་ནུན་ལ་དྭགས་ལ་གནོད་ཅེས་སི་ཀ་ནུན་མ་མང་པོ་འདུག། ཏེ་གུན་ཏུས་ཏུས་སི་ཀ་མི་མང་ལ་ཤང་སྐུལ་པིན། ཏེ་རེ་བའི་ནང་གི་བི་ཇེ་པི་པའང་ཨེཌ་མི་ནིས་ཊྲེ་ཤན་ང་ཏང་ཧིལ་ཀའུན་སིལ་ཡོད་དེ་ནོག་ཨེམ་པི་ཡོང་བ་ནོག། ལ་དྭགས་སི་ཚ་ནེ་གྱོངས་ཏེ་ཙ་ཡིག་ཞིག་ལ་དྭགས་སི་སྲུང་སྐྱོབ་ནང་ཨི་ཙོགས་སི་གུན་ནི་ཀ་སམ་པ་དང་ཧ་ལ་ས་མ་ཕི་ལོག་ནེ་མི་གུན་གང་མི་བཅུག་ཅེས་སི་བརྩོན་འགྲུས་ཤིག་ད་ཅོ་འགྲོ་ས་མ་རག། མ་གར་མ་ཨབ་སུས་ཟུག་དེ་རིང་ལོ་པ་ལོ་ཁོ་ནེ་མི་སོ་མ་རྐང་ཅེས་སི་འཆར་གཞི་མ་ནེ་ལ་དྭགས་པོ་སྐྱོབ་ཅེས་སི་འཆར་གཞི་མ་ནེ་མ་ཅོ་ས་ལ་ལ་དྭགས་ས་ཚུགས་པ། ཀ་ཟུག་ང་ཞའི་སང་སྔན་ལ་ཇེ་ནེ་རལ་ཀའུན་སིལ་གུན་ནི་ནང་དྲི་བ་དྲིས་པིན། བའི་མན་དིར་རྩིག་ཅེས་སི་ཅི་ལོ་མན་དིར་རི་ཨེཀ་ཊ་རིག་གི་ནང་ཁྱོངས་སེ་འདུག། ལ་དྭགས་ལ་ཅི་ཅོ་ཁྱོངས་སེ་མན་དིར་རྩིག་ཅེས་ན་ཟེར་ན་ཡུ་མེན་ང་ཞ་རྒྱུས་མེད་ཟེར་ཁན་རྐྱང་འདུག་ཧ་ལ་ལེ། ཏེ་ནེ་དང་ཉེ་ཐུག་ང་ཏང་རྒྱ་གར་གུན་ལ་ཀ་ཟུག་མན་དིར་རྩིག་འདུག་ཅི་རྩིག་འདུག་ཏེ་གུན་ང་ཏང་ལ་དྭགས་པ་ཚང་མ་མཐོང་སྟེ་ཡིན་ནོག། ཏེ་བས་ན་ངས་ཡང་མང་པོ་མི་ཞུ། གཉིས་པ་དང་ཀ་ཟུག་ངའི་པྲེ་སི་ཌེནཊ་ཚབ་པའི་ཨི་བི་ཀ་ང་ཏང་བིལ་བའི་སྐོར་ལ་ཞུས་ཀ་བ་ང་ཏང་ Jammu and Kashmir Scheduled Tribe Order Amendment Act 2024 ཨིན། ལེ་ཀིན་ཨི་བོ་ང་ཏང་2023ནང་ལོག་ས་བའི་ནང་ཀུ་བ་བིལ་བོ་ཨིན་ཊྲོ་ཌིའུས་ཅོས་ཀྱག། ཡང་ཏེ་བིལ་བོ་ཨིན་ཊྲོ་ཌིའུས་ཅོ་ཟ་ནེ་ཏེ་ནེ་17ཇུ་ལའི་ཡ་ 17 July 2023 ཡ་ཀ་བིལ་བའི་ཞག་ཌིས་ཀ་ཤན་སོང་། ཏེ་ཌིས་ཀ་ཤན་བའི་ནང་ཀུ་ག་ཏེ་ནེ་པོའིནཊ་ལྔ་འདུག་ཧ་ལ་ལེ། ཏེ་པོའིནཊ་ལྔ་ཀའི་ནང་ནེ་པོའིནཊ་གཅིག་གཅིག་ཏེ་མོ་ཞུ་རུག། ཏེ་ནེ་ང་ཏང་ཇམ་མུ་ཨེན་ཀ་ཤ་མིར་ཨེཌ་མི་ནིས་ཊྲེ་ཤན་ནེ་ཏེ་ནེ་ང་ཏང་རི་ཀུ་ཨེསཊ་ཅོས་ཏེ་ཏེ་ནེ་ཡང་ཊྲའིབ་བཞི་བོ་ཏེ་ནེ་ཨི་ཨེ་མེན་མེནཊ་ཨེཀ་ཊ་ཅོས་ཏེ་ཨི་ནང་ཀུ་ཨིན་ཀླུཌ་ཅོས་ཞུ་ཁན་ནི་རི་ཀུ་ཨེསཊ་མཛད་ཁན་འདུག་ཧ་ལ་ལེ། ལེ་ཀིན་ཨི་ཤེ་ཌུལ་ཊྲའིབ་གུན་ནི་ཀ་ཌིས་ཀ་ཤན་ཆ་ཟ་ནེ་ལ་དྭགས་སི་མེམ་བར་ཨོཕ་པར་ལི་མེནཊ་ནེ་ན་ཨོབ་ཇེག་ཤན་མི་རུག། ན་རི་ཀུ་ཟི་ཤན་མི་རུག། ཏེ་ནེ་ཁོང་ནེ་ན་པྲོ་པོ་ཟལ་མ་བཏང་སྟོག། ན་རི་ཀུ་ཨེསཊ་མ་ཅོས་ཀྱག། ན་ཨོབ་ཇེག་ཤན་མ་ཅོས་ཀྱག། ཏེ་ནང་ལ་དྭགས་ལ་ཊྲའིབ་བཞི་བ་ཀར་ཝལ་ག་དི་གུ་ཇར་སི་པི་ཨི་ཙོགས་སི་ཊྲའིབ་གུན་ལ་དྭགས་ལ་ཅི་ཟེར་ཏེ་ཁྱོངས་ཏེ་ཟེར་ཁན་ནི་དྲི་བ་མ་ཆེན་མོ་འདུག་བསམ་མ། ད་སྤེར་ན་ང་ཏང་ཨིན་ན་སི་པི་ན་ཡ་ག་དི་ཟེར་ཁན་ནི་ཊྲའིབ་གུན་1991ཅིག་ན་ང་ཏང་ཨེས་ཊི་སི་ཊེ་ཊས་ཐོབ་ཀྱག་ཞུ་རུག། ཏེ་ནེ་ཁོང་ངི་ཨི་མི་རིགས་པོ་ཀ་ཟུག་ཞིག་འདུག་ཟེར་ན་སེ་མི་ནོ་མེཌ་ཧ་ལ་ལེ། ཀ་ཟུག་ང་ཏང་བྱང་ཐང་ང་རེ་བོ་པ་གུན་ཡོད། ཏེ་ན་ཙོགས་ལ་སེ་མི་ནོ་མེཌ་ཀལ་ཅར་གུན་ཡོད་པ་སང་ཏེ་ནེ་ཏེའོ་ཟེར་ཏེ་ཨིན་ན་ཏང་སྟེ་ན་ཐོ་རེ་ཤ་བྱང་ཐང་ང་དེ་རིང་ང་ཏང་མཐོང་དུ་ནོ་ཡང་སུ་ར་ལུག་ཏེ་ཟུག་བོར་ཁན་ཅིག་ཅོན་ཏེ་ཟུག་རང་ཅོན་ཡང་སུ་མེ་ན་ར་མ་ཤུ་རིལ་དང་རེ་ཚུགས་རིག་བོར་ཏེ་ཏེ་ནེ་ཁོང་ལ་ཨི་ཙོགས་ལ་ཊྲའི་བལ་རའིཊས་ཏང་སྟེ་ཏེ་ནེ་ལ་དྭགས་པ་ཅོ་ཅེས་སི་འཆར་གཞི་ཀ་ཨིན་ན་ཏེ་ནེ་འཇམ་དབྱངས་ཚེ་རིང་རྣམ་རྒྱལ་ཉེ་རང་ལ་དྭགས་དང་མཉམ་པོ་མ་ག་ད་རི་ཅོས་ཏེ་ནོག། ཉེ་རང་ཨ་ཏང་བ་དེ་སང་ཡང་ཀམ་མ་ནེ་མེ་ནོག་བསམ་མ། དེ་རིང་ཨི་ཤེ་ཌུལ་ཊྲའིབ་ཨི་སྤེ་ར་གུན་ཨི་ཀ་ཁྱོང་བ་ཅིག་པོ་ནེ་སི་རིབ་ཨི་ཀ་མི་ཚུགས་ཤེས་ན་ཨི་ཟུག་ཨི་ཅི་ལོ་ཊྲའི་བལ་ཨེ་མེན་མེནཊ་ནེ་ཀ་ནེ་ཨ་སར་བོ་ད་རུང་ཅི་ཆ་ཅེས་འདུག་ཟེར་ན། དང་ང་ཏང་རང་ཡུ་ནི་ཝར་སི་ཊི་གུན་ནི་ན་མཐོང་ཏེ་ནོག། ཧ་ལ་ཀི་ཝའིས་ཅན་སེ་ལར་གུན་ཊྲན་སི་ཕར་ཆ་ཀི་མལ་བ་ང་ཏང་རི་ཀྲུཊ་མེནཊ་ཨི་ཙོགས་གུན་ཅོ་ཉན་ཅེས་ཉན་ན་མེད་ཀྱག་ཀ། ངེ་སང་མ་པྲོ་ཕེ་སར་མ་མང་པོས་ང་ཏང་མི་ཌི་ཡ་བརྒྱུད་དེ་ཞུས་ཏེ་ནོག། ཏེ་ཚང་མའི་ནང་ཀུ་ག་ཤེ་ཌུལ་ཊྲའིབ་རི་ཛར་ཝེ་ཤན་བོ་ལ་དྭགས་ཟེར་ཏེ་མི་རུག་ཁ་ལ་ལེ། ཨིན་ཌི་ཡ་གམ་པོ་ནེ་ཡོང་ཉན་ཅེས་འདུག་ག་ལེ། ཡ་ཇམ་མུ་ཀ་ཤི་མིར་ཏེ་ངོ་ནེ་ཡོང་ཨ་ན་ད་དེ་རིང་ང་ཏང་ཨེ་པེགས་བོ་ཌི་ KTA ཚང་མས་འབད་བརྩོན་ཅོས་ཏེ་ནོག་གི་ཤེ་ཌུལ་ཊྲའིབ་ཨིན་འགྲོ་ཨི་རི་ཛར་ཝེ་ཤན་བོ་སི་རིབ་ལ་དྭགས་གཅིག་མེད་ན་ལུས་དགོས་ཞུས་ཏེ་ལེ། ད་ཏེ་ཞུས་ཏེ་ཐོ་རེ་ཨི་ཏེ་གུན་གྲུབ་པ་ན་ཏེ་ནེ་ཡང་ཨིན་ན་ཨི་ཅི་ལོ་གུ་ཇར་བ་ཀར་ཝལ་ཨི་ཊྲའིབ་བི་མི་ཚང་མ་ཨ་ནེ་ཡོངས་ཏེ་ང་ཏང་ཨེ་སིས་ཊེནཊ་པྲོ་ཕེ་སར་ལ་སྐང་ཅེས་ཟེར་ནོག། ཏེ་ན་ཙོགས་ལ་ཡང་ཀ་ཟུག་སེག་ཊར་ཞིག་ན་ཇོབ་ཡོད་ན་ཏེ་ནེ་ཏེ་ཚང་མའི་ནང་ཇོབ་ཨེབ་ལའི་ཅོ་ཉན་ཅེས་ནོག། ཡང་ཏེ་ཇོབ་ཅོས་ཏེ་སྟིང་ནེ་ཁོང་ཨི་ཀ་དུག་གང་ཉན་ཅེས་ཟེར་ནོག། ཏེ་ནེ་ཏང་ཚང་མའི་སང་ཁག་ཅན་པོ་ཏེ་ནང་ནེ་ཁོང་ཨ་ཝོ་ཊིང་རའིཊས་ཐོབ་ཅེས་ཟེར་ནོག། དེ་རིང་ཨི་ཝོ་ཊིང་རའིཊས་ཐོབ་ཅེས་པོ་གོ་མ་ཨི་ཟུག་ཆ་ཁན་མེན་ཡ་ལེ། དེ་རིང་ཨི་སང་ང་ལ་ངོ་མ་ང་ཏང་དང་ཀར་གིལ་ལི་ཨི་ལེག་ཤན་ཆ་ཟ་ནེ་ཟངས་དཀར་རི་ཀོན་སི་ཊི་ཊུ་ཨེན་སི་ཞིག་ན་ཚ་ཟར་ཟེར་སའི་ཡུལ་ལ་ན་ཏེ་ནེ་རྒྱ་གར་པ་ཞིག་གི་མིང་ང་ཏང་ཨི་ལེག་ཊོ་རལ་རོལ་ལི་ནང་ཁུག་ག་ཨེན་ཊྲི་སོང་ཚར་ཏེ་འདུག་ག། སོང་པ་སང་དེ་རིང་མ་སྐྱོ་མོ་འདུག། ལ་དྭགས་པ་ཚང་མ་བསམ་པ་བཏང་དགོས་ཤེས་འདུག། ད་དེ་རིང་ཨི་བོ་ཧྲོ་ཁྲག་རླུང་ལངས་བཅུག་ཅེས་སི་སྤེ་ར་མེན་ནོག་ག་ལེ། ལངས་དགོས་ཤེས་པོ་ཁག་ཅན་འདུག། དེ་རིང་ང་ཏང་ར་ལ་དྭགས་པའི་མི་ཁ་ཅིག་གི་ནང་ནེ་གཙོ་བོ་ང་ཏང་དེ་ནང་ནེ་འཇམ་དབྱངས་ཚེ་རིང་རྣམ་རྒྱལ་གུན་ནེ་ལ་དྭགས་གུན་བཙོང་ཤིག་ཨི་ཙོགས་ལ་ཀ་ནུན་བཅོས་ཏེ་ཀ་ནུན་ནང་བཞིན་ང་ཏང་ཁྲིམས་ནང་བཞིན་ང་ཏང་ལ་དྭགས་གུན་ང་ཏང་ལ་དྭགས་པའི་ཀ་ནེ་ཡལ་བཅུག་ཅེས་སི་བརྩོན་འགྲུས་འདུག་བསམ་པ་ལ་སོང་པ་སང་ད། ངས་ཨི་ཀ་ནེ་ང་ཞ་པར་ཊི་ཚང་མའི་ཕྱོགས་ནེ་ཏེ་བོ་རི་ཀུ་ཨེསཊ་ཨིན། ང་ཏང་མི་ཚང་མ་བསམ་པ་བཏང་དགོས། ཨེ་པེགས་བོ་ཌི་གུན་ན་ཏེ་བོ་རི་ཀུ་ཨེསཊ་ཨིན། ཀ་ཟུག་མི་ཌི་ཡམ་ཞིག་ཀ་ཟུག་འབད་བརྩོན་ཞིག་མཛད་ནང་ཏེ་ནེ་ང་ཏང་ཨི་ཤེ་ཌུལ་ཊྲའིབ་ཨེ་མེན་མེནཊ་ཨེཀཊ་དང་ཨེ་མེནཌ་ཆ་ཁན་ནི་བིལ་གུན་ཏེ་ནེ་ང་ཏང་ལ་དྭགས་སི་ཀ་ཨི་ཚང་མ་ཨིམ་པི་ལི་མེནཊ་བོ་ཐག་བཅད་དེ་ཆ་མ་དགོས། ཀོང་རེས་པར་ཊི་ཨི་སྟིང་ནེ་ཧ་མེ་ཤ་ང་ཞ་ནོལ་ཅེས་ཨིན། ཀ་རུ་ཅི་ཆ་ཅེས་ཨིན་ན་ང་ཞའི་ཀ་གཏོང་ས་ཡི་ཀ་ཟུག་ཅོ་ཡོད་ནང་ཏེ་ནེ་ཨི་བོ་ལ་དྭགས་ལ་ཨིམ་པི་ལི་མེནཊ་ཆ་མི་བཅུག་ཅེས་སི་ཅི་བརྩོན་འགྲུས་ཅོ་དགོས་ཤེས་ཟེར་ན་ཅོ་ཅེས་ཨིན་ཅོས་ཏེ་ཏེ་ནེ་ཨིན་ན་མ་ནེ་ཞུ་ཅེས་མེད་ར་ཞུ། ཨེས་ཊི་བོ་ད་ལྟ་ནེ་ནོག་རྒྱ་གར་གང་པོའི་ནང་ཨེས་ཊི་ང་ཏང་གཞུང་འཁྲུལ་ལི་ཁག་གྱུར་པ་སང་། ལེ་ཀིན་ང་ཏང་དང་ཅབ་ཡུ་ཊི་གྱུར་སྟིང་ནེ་ཨེམ་པི་ས་བ་ཧེག་མ་གོ་ཨིན་ནང་ཡ་ལྟག་ན་ལབ་ཁན་ཇོང་སེ་ནང་ཌོ་མི་སའིལ་ཌོ་མི་སའིལ་མོལ་ལེ་འཇུག་ས་ལེ། ད་ཏེ་ཌོ་མི་སའིལ་བོ་མེན་ང་ཏང་ཁྱོང་ཡོང་ཟེར་ཏེ་ཧྲི་དི་སྡེ་ཚང་མ་ད་ཆོས་ལུགས་སྡེ་ཚང་མ་གཅིག་སྒྲིལ་སོང་སྟེ་ཨེ་པེགས་ KTA ནང་པོ་བིངས་ཏེ་ཐེ་རེ་ཨ་ཟུག་པོ་ཐོབ་སྟེ་ན་ལེ་ཅི་ལོ་ག་སི་ཊེཊ་ལ་དྭགས་རེ་ཛི་ཌེནཊ་སར་ཊི་ཕི་ཀེཊ་པོ་དང་ཟེག་དང་སྐུ་ཅོ་ཆོག་ཟེར་ཏེ་ལེ། དང་ཡུ་ནི་ཝར་སི་ཊི་ངོ་ནེ་ན་ཏེ་ཚང་མ་ཅང་རྒྱུ་ག་མི་ནུག་ཀ་ལོང་ཕ་ན་མི་ནུག་ཀ་ནེ་མི་ཡོང་ན་འགྲིག་འདུག་སྤེད་པ་སང་ཏེ་ཚུགས་པ་ད་རུང་ཀུ་ཅོ་བི་ཡོག་ས་མི་འདུག་སྤེད་པིན། ད་དེ་རིང་ད་མ་ནེ་གོར་མེནཊ་ནི་པར་ལི་མེནཊ་ཁོ་རང་ནང་ན་ཏེ་ནེ་ང་ཏི་ཡོད་ཀ་ནེ་མི་རིགས་བརྒྱད་པའི་ཀ་ད་རུང་མི་རིགས་བཞི་ཡང་བསགས་ཏེ་ཁྱོང་བ་ན། ཅི་སེ་ཅི་སེ་ཨི་མི་རིགས་བཞི་ཡོད་ནི་མ་ན་དང་དེ་རིང་པུ་ར་ལེ་ཀར་གིལ་མ་ཟེར་ར་བོད་མུ་སུལ་མཱན་མ་ཟེར་ར་གཅིག་སྒྲིལ་སོང་སྟེ་ལ་དྭགས་སི་ཕི་ཡ་ཀུ་ཅོ་བཏང་འདུག་ཟེར་པ་སང་གཅིག་སྒྲིལ་པོ་ཤི་ག་ལ་ད་མ་ན་ལེ། ཡང་བསགས་ཏེ་མི་ཁྱོང་ཅེས་སི་བརྩོན་འགྲུས་ས་ཟ་ཏེ་མ་ན། ང་ཏང་ང་རྒྱུས་ཟིན་ནོ། དང་ཀར་གིལ་ལི་ཨི་ལེག་ཤན་ཙ་ནེ་ང་ཡ་ཐོང་ཡུལ་ཡུལ་ལ་འགྲུལ་ཟ་ནེ་ལེ། རང་དུམ་ཟེར་སེ་ཡུལ་ལི་མདུན་ལ་གུ་ཇུར་བ་ཀར་ཝལ་དག་ས་ང་ཏི་ན་ཊྲའིབ་ཀའུན་ཊ་ཨེཀཊ་གྱུ་དེ་ཁྱོངས་སེ་ཡོད་ལེ། ཏེ་བོ་བཞུགས་སེ་ཡོང་སེ་མ་ཀུ་ཅོ་ཆེན་མོ་སོང་སེ་མིན་ལེ། ས་ཀྱད་ཁོང་ཨིན་ཟེར་ཧ་ལ་ལེ། མ་བཞུགས་སེ་ཡོང་ཅེས་ཤོ་སེ་མ་ཀུ་ཅོ་སོང་སེ་ཨེལ་ཇི་ཁོ་རང་ཀ་ཆ་གོ་སེ། སྤ་སྤེག་ཅོ་སེ་ཏ་ན་ཕར་ལེ་ཨིའུ་ཁི་ཅན་ཨིའུ་ང་ཅན་ཟེར་ར་ཙོགས་ཤིག་ཅོས་ཀྱག་ལེ། ད་ཏེ་མི་འོ་དེ་རིང་ཡིན་ན་མ་ནེ་པར་ལི་མེནཊ་ན་པཱས་ཅོས་སེ་ཨེཀཊ་ན་ཁྱོང་ཚར་ཡོད་ན་ཨེ་མེནཌ་ཅོས་སེ། ཏེ་ནེ་ང་ཏང་ཚང་མ་ད་རུང་ཀོང་རེས་པར་ཊིས་ནི་ཁྲུག་ཤུ་ཅེས་ཟེར་ར་ནོག་ཧེ་རང་ཟེར་འདུག་ཅེ་ན་ལེ། ཡ་དེ་རིང་ང་ཏང་ཚང་མ་ཤེས་རིག་སི་སྤེ་ར་མ་བཏང་ད་མི་རིགས་ཁོ་རང་པོ་སྟོང་ཤེས་སི་སྐབས་སླེབས་འདུག། ཏེ་ཕི་ཡ་ཤང་སྐུལ་ཅེས་སི་ལས་པོ་ང་ཞེ་ནོག། ང་ཞ་ངེ་ཅི་ཟེར་རྒྱུ་སལ་ནང་ཅི་བཏང་ནང་ཐོ་རེ་ཞིག་གི་ཏུ་ཡོང་ཨིན་འོ་ནི་ཏུ་སི་ག་ཟེར་རེ་ནག་པིན་ཟེར་རེ་ཏེ་འོ་མ་ཁག་ཅན་འདུག། ཨིན་ན་ཟུག་གི་དྲང་པོ་ཟེར་ན་ལེ་ང་ཡ་རེ་བ་མི་ནག་ལེ། སི་སི་སྐུ་མདུན་ནི་ཏེ་ཟ་ནེ་ང་ཏང་ལ་དྭགས་ཨོ་ཊོ་ནོ་མས་ཧིལ་ཌི་ཝེ་ལོབ་མེནཊ་ཀའུན་སིལ་རང་སྐྱོང་ཚོགས་པ་ཟེར་རེ་ང་ཏང་རང་ཇན་ཌ་བཏགས་ཏེ་ཡད་ཕིངས་ཨོ་ཕི་སར་ངོ་ལ་ཧྲུལ་ལད་པིན་ལེ་ལ་དྭགས་པོ། དེ་རིང་དང་ཅིག་ཏེ་མན་དིར་རི་པོརྚ་པོ་ཀུ་ཅེག་མི་ཡོང་བསམ་སེ་ལེ་ཊར་ཅིག་འབྲི་ཁན་ཅོས་ཀ་རུ་ལེ་མི་ཇེ་ཏེ་ལེ་ཊར་པོ་ལེ། ཨེལ་ཇི་ལེ་ཊར་ཅིག་བཏང་འདུག་པིན་མ་མན་དིར་པོ་ཐེན་ཟེར་ཏེ། ད་རུང་འགོར་ཏེ་འདུག་ཅང་། ཡང་ཏེ་ན་ཙོགས་ལ་ཀུ་ཅེག་མི་ཡོང་བསམ་སེ་ལེ་ཊར་ཅིག་འབྲི་ཁན་ཅིག་ཅོ་ཅེ་ནོག་ངེ་ཅེ། ད་ཨ་མི་ཡོང་ནང་པོ་ཐུག་ག་མི་རུག་ངེ་ཅ་མ་ནེ་ཨ་མི་ཆ་ན་མོ་དི་ཡོང་ཉམ་པོ། ཐུག་ན་ཁར་ཅིག་བཟོས་ཏེ་ན་ལོག་སྟེ་ཡོང་འདུག་ལེ། ཏེ་འོང་ཟེར་རང་ཅི་ཡ་ཏེ་བ་ལེ་ཀ་མུལ་ཏུག་བཏང་སེ་ཟེར་རང་ལེ། ཨིའུ་ང་ཏང་ཡོང་ཅེས་ཤ་ནི་ཕྲུ་གུ་ནི་ཕི་ཡ་གྱོང་ལེབ་ཨིན་ནོག་ལས་ན་མ་ཐོབ་པ་དར་བི་དར་ཐོང་ནི། ད་ཡང་མི་རིགས་མན་ཅིག་ཨིན་ན་ཡོང་སེ་ང་ཏང་ང་ཏི་ཨིན་ཟེར་ཅིག་ཡོང་ཅེས་ཤིག་མ་ཤེས་ས་ཨིན་ན་ཤེས་ཨིན་ཅི་ནང་མེད་ནང་གྱོང་པོ་ང་ཏང་ཡོང་ཅེས་ནོག། ཏེ་ཕི་ང་ཏང་ཚང་མས་དེ་རིང་ཀུ་ཅོ་མ་སལ་ན་ང་ཡ་ཏེ་ནི་ཚང་མ་ཞུ་བ་ཕུལ་ལེ། ལ་དྭགས་སི་ན་ཡོད་ཁན་ནི་ཆོས་ལུགས་སི་སྡེ་ནང་ད་ཧྲི་དི་སྡེ་ནང་ཚང་མ་ཞུ་བ་ཕུལ་ལེ། ཏེ་ཀ་ཆིག་སྒྲིལ་སྐྱོད་དེ་ང་ཏི་ལོན་པོ་ཟེར་དགོས་ཤེས་ནོག། ང་ཏི་ཐུས་མི་ཀ་ཡུ་པར་ལི་མེནཊ་ན་ཀུ་ཅོ་སལ་དགོས་སེ་ཏེ་དུན་ལ་བིལ་པཱས་ཅོས་ཀྱག་ནེ། པར་ལི་མེནཊ་ན་བིལ་པཱས་ཅོས་ན་ང་ཏི་ཨེམ་པི་ཡོད་ཀྱག་པ་ཀ་སིལ་མ་སིལ་ཀྱག་ཧོ་ཏེ་ཟ་ནེ་ལེ། སིལ་དགོས་པ་བ་ཨིན་ན་ཨི་ཊྲའིབ་ཞིག་ཐེ་བ་ཅི་ཕི་ནོག་ཟེར་ཏེ་ལེ། ཏེ་ཅི་མ་ཅོས་ཀྱག་ལེ། ཅུབ་ཅ་ཏེ་ཅི་བཞུགས་ཀྱག་ལེ། ཡ་ལེ་ནི་སིལ་མ་སིལ་ལ་ཁོ་རང་ཨ་ནེ་སྟག་ནེ་བྲིས་སེ་བཏང་ཁན་ནོ་པར་ཊི་སི་ཊི་བྲིས་སེ་བཏང་ཏེ་མ་ཡིག་ག་ཟེར་ཅེས་པོ་མ་ནེ། ཨ་བ་ཁོ་རང་ཟེར་ར་ལ་ཅང་མ་ཤེས་ས་ནོག་ཅི་ནོག་ལེ། དེ་ཚང་མ་མ་དྲི་བ་ཆེན་མོ་མང་པོ་བིང་འདུག། ཚང་མ་ཞུ་བ་ཡིན། དེ་ནས་ཀ་ཤང་བཞུགས་ཏེ་དག་ས་ལ་དྭགས་པོ་གཅིག་སྒྲིལ་སོང་སེ་མ་ནི་ཨི་ཕི་ཨར་མ་ན་དམིགས་བསལ་ཡང་ང་ཏང་འཛོམས་ར་ཆེན་མོ་ཅོག་ནང་ཅོས་སེ་ཀུ་ཅོ་སལ་དགོས་ཤེས་སི་སྐབས་སླེབས་སེ་འདུག་ཞུ་ཅན་ཡ་ལེ།